སྡེ་ཚན་20པ། དམྱལ་བའི་ནང་ང་ནམ་ཚུག་པ་ལས་ངན་པ་མི་ཟད་དེ་ཚུག་པ་ཚེ་མི་ཟད་ཚུལ་ལི་སྐོར། ཤོ་ལོ་ཀ་87པ། དེ་ལྟར་སྡུག་བསྔལ་ཤིན་ཏུ་མི་བཟད་ལོ། བྱེ་བ་ཕྲག་བརྒྱར་ཉམས་སུ་མྱོང་ཡང་ནི། ཇི་སྲིད་མི་དགེ་དེ་ཟད་མ་གྱུར་པ། དེ་སྲིད་སྲོག་དང་བྲལ་བར་མི་འགྱུར་རོ། སྔོན་ལ་བཤད་ཚར་མཁན་ནི་དམྱལ་བའི་སྡུག་བསྔལ་བཟོད་མི་ཐུབ་ཅེས་ཀུན་ལོ་གྲངས་དུང་ཕྱུར་10ཚུག་པ་མྱོང་ནའང་ད་རུང་ནམ་ཚུག་པ་སྔོན་བསགས་ཏེ་ཡོད་མཁན་ནི་སྡིག་པའི་ལས་པོ་མི་ཟད་དེ་ཚུག་པ་སྡིག་པའི་སྟོབས་སི་བྱས་ཏེ་སེམས་ཅན་ཀུན་ཤི་ཐུབ་བ་མ་ནོག། ཤོ་ལོ་ཀ་88པ། དེ་དམྱལ་བའི་སྡུག་བསྔལ་ཚང་མའི་འབྱུང་ཁུངས་ནི་སྡིག་པ་ཡིན་པ་སང་མི་དགེ་བ་10སྤང་དགོས་ཚུལ་ལི་སྐོར། མི་དགེ་འབྲས་འདི་རྣམས་ཀྱི་ས་བོན་ནི། ལུས་ངག་ཡིད་ཀྱིས་ཉེར་སྤྱད་ཁྱོད་ཀྱིས་ནི། ཅི་ནས་དེ་རྡུལ་ཙམ་ཡང་མ་མཆིས་པ། དེ་ལྟར་ཉིད་ཀྱིས་སྩལ་ཡིས་འབད་པར་མཛོད། སྔོན་ལ་བཤད་མཁན་ནི་དམྱལ་བའི་སྡུག་བསྔལ་ཀུན་སྡིག་པ་མི་དགེ་བའི་འབྲས་བུ་བྱས་ཏེ་འབྱུང་སྟེ་ཡིན་ནོག། འོ་ན་མི་དགེ་བའི་འབྲས་བུ་ཀུན་ནི་ས་བོན་ཙོགས་པོ་ཅི་ཡིན་ནོག་ཟེར་ན། ལུས་ཀྱི་མི་དགེ་བ་གསུམ། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་ཏེ་མི་དགེ་བ་ཡང་ན་སྡིག་པའི་ལས་10པོ་ཡིན་ནོག། རྒྱལ་པོ་ཉེ་རང་ངིས་དེ་མི་དགེ་བ་10པོ་ཉེ་རང་ངི་ཀ་ཐལ་འཚུབ་ཙམ་ཞིག་ཡང་གོས་མ་བཅུག་ག་ཉེ་རང་ངི་ཁྱུད་རྩལ་དང་མཉམ་པོ་མེད་མཁན་ཅོ་ཅེས་སི་འབད་བརྩོན་མཛད། ད་ཨི་ནང་ང་ལོ་རྒྱུས་ཤིག་འདུག། གྲོ་བཞིན་སྐྱེས་རྣ་བ་བྱེ་བ་རིའི་ལོ་རྒྱུས་ཞུ་མཁན་པོ། སངས་རྒྱས་ཤཱཀྱ་ཐུབ་པ་ཤྲ་བ་སྟི་ཡང་ན་མཉན་ཡོད་ལ་བཞུགས་ཏེ་ཡོད་པའི་དུས་ལ་ནོར་ར་འབྱུང་ཟེར་སའི་ཡུལ་ལི་ནང་ང་ཁྱིམ་བདག་སྟོབས་ཀྱི་སྡེ་ཟེར་མཁན་རྒྱུ་ནོར་ཕྱུག་པོ་ཡོད་མཁན་དང་སྦྱིན་པ་བཏང་ཅེས་ལ་ཐད་པོ་ཞིག་ཡོད་མཁན་ནོག། དེ་བོའི་བཙུན་མོ་རྒྱལ་སྡེ་ཟེར་མཁན་པོ་ཕྲུ་གུ་མིག་པོ་པདྨ་ཙོགས་ཤིག། རྣམ་ཅོག་གི་ཀ་གསེར་དངུལ་ལི་རྒྱན་ཆ་རང་བཞིན་ནི་ཡོད་མཁན་ཞིག། སྐར་མ་གྲོ་བཞིན་ནི་ཞག་ག་སྐྱེས་ཏེ། ལག་པའི་རི་མོ་ལྟ་མཁན་ལ་བསྟན་པ་སང་འདི་ཕྲུ་གུ་བོ་ནི་མ་བསོད་ནམས་ཅན་ཞིག་ཡིན་ནོག། རྣམ་ཅོག་རྒྱན་ཆ་རེ་རེའང་གསེར་སྲང་བྱེ་བ་རེ་བཏང་ནའང་ཁུག་ཅེས་མི་འདུག་ཟེར་ཏེ་མིང་ངང་གྲོ་བཞིན་སྐྱེས་རྣ་བ་བྱེ་བ་རི་ཟེར་ཏེ་བཏགས། དེ་ཕྲུ་གུ་བོ་ཡོན་ཏན་ཅན་ཞིག་གྱུར་ཏེ་ཆེན་མོ་ཆ་ནའང་ཨ་ཕས་བཀག་ནའང་མ་ཉན་ན་རྒྱ་མཚོ་ཆེན་མོའི་ནང་ང་ནོར་བུ་ལེན་ན་ཆ་ཅེས་ཅོ་ནའང་ཨ་མས་མཆི་མ་བཏངས་པ། ང་ཆ་ཀི་མ་ལ་ངུ་ཅེས་པོ་རྟེན་འབྲེལ་ངན་པ་སོང་། འདི་ཨ་མའོ་ངན་སོང་ངི་ནང་ང་སྐྱེ་ཅེས་ཤིག་འདུག་ཟེར་ཏེ་སྤེ་ར་རྩོག་པོ་ཟེར་ཏེ་ན་ཁྲོ་པ་ཁ་ཅིག་དང་མཉམ་པོ་རྒྱ་མཚོའི་ནང་ང་གྲུ་གཟིངས་ལ་ཞུགས། དེ་ཀ་ན་རྒྱ་མཚོའི་ནང་ང་ནོར་བུ་མང་པོ་ཐོབ་སྟེ་རྒྱ་མཚོའི་མཐའ་མ་པདྨའི་ཐང་ཞིག་ག་འདུག་སྟེ་ཡོད་པ་སང་འཇིག་རྟེན་ནི་ནང་ང་ལྟས་ཏེ་མི་ངོམས་ཤེས་གསུམ་ཡོད་མཁན་ནོག། སངས་རྒྱས་དང་རིའི་རྒྱལ་པོ་རི་རབ་དང་རྒྱ་མཚོ་ཆེན་མོ་གསུམ་མ་ཙམ་ཞིག་ལྟས་ཏེ་འདུག་ནའང་ངོམས་ས་མེད་པ་སང་ན། གྲོ་བཞིན་སྐྱེས་སང་རྒྱ་མཚོ་ལ་ལྟས་ཏེ་སེམས་ཡེངས་ཏེ་ལུས་ཏེ་གཉིད་མ་ཡོངས། སྔ་ཏོག་གཉིད་ཐལ་ལ་སོང་། ཚོང་པ་གཞན་མ་ཀུན་གཉིད་སད་དེ་གྲུ་དཔོན་སྐྱོད་ཚར་ར་བསམས་ཏེ་མགྱོགས་པ་སོང་། དེ་ཀ་ན་གྲོ་བཞིན་སྐྱེས་ལ་ཉི་མ་ཤར་ར་ནང་ཉི་མའི་ཚད་ཕོག་སྟེ་གཉིད་སད། ཁྲོ་པ་ཀུན་ཆ་ཚར་པ་སང་པདྨའི་ལམ་ལྷུང་པོ་ཞིག་སྟེ་ལམ་མང་མ་རྙེད། དེ་ཀ་ན་ལྷོ་ཕྱོགས་ལ་སོང་སོང་པ་བན་ཅིག་ན་ངལ་ཏེ་སེམས་སྐྱོ་སྟེ་དེ་ཟུག་བསམས། རྒྱུ་ནོར་ཡོད་དེ་ནང་ཆོག་ཤེས་མེད་པ་ནོར་བསགས་ཅེས་སི་བསམ་པའོ་རང་རང་ངན་པ་འགྱུར་བཅུག་ཅེས་དང་། རྒུད་བཅུག་ཅེས་དང་གནོད་བཅུག་ཅེས་སི་ལས་ངན་པ་ཡིན་མཁན་པོ་ང་རང་ངི་ཤོས་ཏེ་ནོག། མི་ཀུན་སྐྱེ་བ་ནང་སྐྱེ་བ་ནོར་བསགས་ཅེས་སི་བག་ཆགས་པོ་གོམས་ཏེ་ཡོད་པ་སང་བསམ་མེད་ཀུན་ལ་གསེར་རི་རི་ཐོབ་ནང་ཆོག་ཤེས་དང་ཚིམ་ཤེས་མེད་དེ་ནོག། སའི་ཡོག་ག་ནི་དམྱལ་བའི་མེ་དང་ངན་སོང་བའི་གནས་ཀུན་ཡོད་དེ་ནོག། འདི་ས་ཀྱད་པའི་ཀ་ནི་ཉི་མ་ཚིག་སྟེ་ང་ནི་སྐོམ་ས་ར་བསམ་མིན་ཅིག་རི་དྭགས་ཞ་ར་ཀུན་ཙོགས་ལ་ཅི་ཅོ་ག་རུ་ཆ་བསམ་མིན་ཅིག་ཀུ་ལེ་སོང་སོང་པ་བན་ཅིག་ན་ལྕགས་སི་ཁང་པ་མང་པོ་ཡོད་ས་ཞིག་ག་སླེབས་ཏེ་སྒོ་མདུན་ལ་ཆ་ནང་མི་མིག་དམར་པོ་འཇིགས་ཏེ་ཤི་ཅེས་ཤིག་དང་ཐུག། ཆུ་ག་རུ་ཡོད་ཀྱག་ཟེར་ཏེ་དྲིས་པ་ཅང་མ་ཟེར་ར་ནང་ང་ཞུགས་ཏེ་སོང་། དེ་ན་མ་ལ་ཡི་དྭགས་མང་པོ་གཟུགས་པོའི་ཤ་དང་རུས་པ་རྒྱུས་པ་ཚུགས་པ་སྐམ་སོང་མཁན་ཤིང་མེ་ཧྲགས་མཁན་ནི་གལ་ཏོ་ཙོགས་ཀུན་ནི་འཐམས་ཏེ། དེ་རིང་ང་ཞ་ཆུའི་མིང་ཞིག་ཚོར་པ་སང་ན་ང་ཞ་ཆུ་ལོང་ང་ཡོངས་ཏེ་ཡིན་ཟེར་པ་སང་གྲོ་བཞིན་སྐྱེས་རང་ངི་སྐོམ་ཤེས་པོའང་བརྗེད་དེ་དེ་ཀུན་ནི་སྡུག་བསྔལ་ལ་སྙིང་རྗེ་དྲག་པོ་སྐྱེས་ཏེ་མ་བཟོད་ད་དེ་ཀུན་ལ་དྲིས་ཏེ། ཁྱོ་ཞ་ཀུན་འདི་ཟུག་བཟོད་མི་ཐུབ་ཅེས་དང་ཐར་ཅེས་མེད་མཁན་ནི་སྡུག་བསྔལ་པོ་ལས་ཅི་ཅོས་ཏེ་འབྱུང་ཟེར་ཏེ་དྲིས་པ་ང་ཞ་ཀུན་མི་ཐར་ཅེས་ཤིག་ད་མ་ནོག་པ་ཡིན་ནའང་ཚེ་སྔོན་མ་རང་ངི་ང་རྒྱལ་སྐྱེས་ཏེ་གཞན་མ་ཕྲག་དོག་སྐྱེས་ཏེ་སྨད་ར་བཏང་སྟེ་སྐྱོན་མེད་མཁན་ལ་སྐྱོན་བཏགས་ཏེ་སྐུར་བ་བཏབ་ཅེས་དང་གཞན་མའི་ཆོས་ལ་གནོད་སྐྱལ་ཅེས་དང་གཞན་མ་ཚིག་རྩོག་པོ་ཟེར་ཅེས་དང་སྦྱིན་པ་མ་བཏང་ང་གཞན་མའི་རྒྱུ་ནོར་བཀོག་སྟེ་གནོད་སེམས་ཅོ་ཅེས་དང་ གཞན་མའི་གཞི་མ་ལ་འབྲེལ་བོར་ཅེས་སོགས་སི་ལས་ངན་པ་འདྲ་མིན་འདྲ་མང་པོ་བསགས་པ་སང་སྡུག་བསྔལ་བཟོད་མི་ཐུབ་ཅེས་དང་ཡུན་རིང་མོའི་སྡུག་བསྔལ་འདི་ཙོགས་མཐོང་སྟེ་ཡིན་ལེ་ཟེར། དེ་མན་པའང་དེ་ཙོགས་སི་ཡི་དྭགས་མང་པོ་མཐོང་སྟེ་སྙིང་རྗེ་ཤུགས་ཅན་སྐྱེས། དེ་ཀ་ན་སོང་སོང་སྟེ་ཁོ་རང་བསོད་ནམས་སི་བཞེས་ཏེ་དེ་ངན་འགྲོའི་ཡུལ་པའི་ནང་ན་བིངས་ཏེ་ནགས་གསེང་བདེ་མོ་བསིལ་ཡོད་ས་ཞིག་ག་སླེབས། ཡིན་ནའང་ལམ་ཐག་རིང་དང་ལྟོགས་ཏེ་སྐོམ་སྟེ་ཡོད་པ་སང་ཞ་ར་ཙོགས་ལ་སོང་སོང་པའི་སྟིང་ན་ཉི་མའང་རྒས་ཏེ་མཚན་སོང་སྟེ་ཟླ་བ་ཤར་ར་ནང་ལྗོན་ཤིང་དང་མེན་ཏོག་མང་པོ་ཡོད་སའི་ལྷའི་ཕོ་བྲང་ཙོགས་སི་ཁང་པ་བདེ་མོ་ཞིག་རང་ངི་མདུན་ལ་མཐོང་། དེ་རུ་ལྷ་མོ་མཛེས་མ་ཞིག་བུ་ཚ་བདེ་མོ་ཞིག་ག་བཟའ་བཏུང་གོས་ལག་དང་སྐྱིད་པའི་རིགས་ཚང་མ་ཐོབ་བཅུག་གིན་ཡོད་མཁན་ཞིག་མཐོང་སྟེ། མ་ཚད་དེ་ཀུན་ནི་སྤྲོ་བཞིན་སྐྱེས་སང་མགྲོན་ལ་བོས་ཏེ་བཟའ་བཏུང་ཞིམ་པོ་ཀུན་དང་ནམ་ལངས་ས་ན་ལྷའི་ཕོ་བྲང་དང་རྒྱུ་ནོར་ཀུན་དང་ལྷ་མོ་ཀུན་ཡལ་སོང་སྟེ་བུ་ཚ་བདེ་མོ་བོ་མདོག་ངན་པ་ཞིག་ག་གྱུར་ཏེ་སྲེག་ག་ཁ་སྦུབ་བ་སོང་སྟེ་རྒྱལ་པོའི་རྒྱབ་པའི་ཀ་ཁྱི་འཇིགས་སེ་ཤི་ཅེས་མང་པོ་རུབ་སྟེ་ཁ་དང་མཇིང་པ་ན་ཕར་ལ་ཚིར་ཚིར་ལ་ཤ་ཀུན་ཟ་ནང་དེ་མི་བོ་སྐད་ངན་བཏང་ཞིག་ཁྱི་ཀུན་ནིས་ཤ་ཁྲག་ཚང་མ་ཚར་ཚར་ཟོས། ཡང་དེ་ཉི་མ་བུད་དེ་མཚན་ཆ་ནང་སྔོན་ནི་ཙོགས་ལ་ལྷའི་ཕོ་བྲང་དང་ལྷ་མོ་བཞི་དང་བུ་ཚ་བདེ་མོ་དང་རྒྱུ་ནོར་ལོངས་སྤྱོད་ཀུན་སྔོན་ནི་ཙོགས་ལ་བྱུང་སྟེ་མཚན་ལ་སྐྱིད་པོ་གྱུར། དེ་ན་ཙོགས་ལ་ཉི་མ་སྡུག་བསྔལ་དང་མཚན་ལ་སྐྱིད་པོ་གྱུར་མཁན་པོ་འགྲོ་བཞིན་སྐྱེས་ཡ་མཚན་ཚོར་ཏེ་དེ་མི་བོ་དྲིས་པ་སང་དེ་མི་བོ་ཟེར། མཛའ་བོ་ཉེ་རང་ནི་ང་ཤེས་ས། ངའང་ནོར་ལ་གཞུང་ཟེར་སའི་ཡུལ་ན་ཡིན། ང་བ་ལང་འཚོ་མཁན་ཞིག་ཡིན་པིན། ཡང་དུས་རྒྱུན་ལ་བ་ལང་ཤ་བཙོངས་ཏེ་མི་ཚེ་ཕུད་དད་པིན། ཞག་ཞིག་འཕགས་པ་ཀ་ཏྱ་ཡ་ན་བསོད་སྙོམས་ལ་ཕེབས་ཏེ་ང་ཐུགས་བརྩེ་བ་དང་མཉམ་པོ་ཁྱོད་རང་ལས་ངན་པ་འདི་ཟུག་བཅོས་ན་ཡང་ཁྱོད་རང་ལ་སྡུག་བསྔལ་མཐོང་ང་ནོག་དེ་ཕི་ཡ་སྡིག་པ་མ་བསགས་མོལས། ཡིན་ནའང་ངས་མ་ཉན་པ་སང་ཡང་མོལ་ལ་མཛད་དེ་གལ་ཏེ་ཁྱོད་རང་ཉི་མ་སྡིག་པ་འཛེམ་མ་ཐུབ་ནའང་མཚན་ལ་ཤ་མི་བཙོང་ཟེར་ཏེ་དམ་བཅའ་བཅོས་ཏེ་ཚུལ་ཁྲིམས་སྲུང་མོལས་པ། ངས་མཚན་ལ་ཚུལ་ཁྲིམས་སྲུང་ཉི་མ་སྡིག་པ་བསགས་པ་སང་དག་ས་མཚན་ལ་སྐྱིད་པོ་དང་ཉི་མ་སྡུག་བསྔལ་བཟོད་མི་ཐུབ་ཅེས་འདི་ཟུག་གི་ནང་ང་སྐྱེས་ཏེ་ཡིན། ད་ཉེ་རང་ནོར་ལ་གཞུང་ངི་ཡུལ་ལ་ཕེབས་ཏེ་ངའི་ཕྲུ་གུ་འདི་ཟུག་མོལ་ལ་མཛད། ང་ཏང་ངི་མེ་བཏང་སའི་ཁ་ཏང་ངི་སའི་ཡོག་ག་གསེར་སྦས་ཏེ་བོར་ཏེ་ཡོད། དེ་བོ་ཕིངས་ཏེ་ཕྲུ་གུ་ཁོ་རང་ངི་སང་བཀོལ་ཡང་འཕགས་པ་ཀ་ཏྱ་ཡ་ནའང་ཕུལ་ཏེ་བསྔོ་བ་ཞིག་ཞུས་མོལ་ཏེ་མོལ་ལ་མཛད་ཟེར་པ། རྒྱལ་ང་ཟེར་ཡིན་མོལ་ཏེ་སྐྱོད། ཡང་ལྷའི་ཕོ་བྲང་ཞིག་གི་ནང་ང་ལྷ་མོ་མཛེས་མ་ཀུན་སྐྱིད་དིན་ཡོད་ས་ཞིག་ག་སླེབས་པ་ནང་གྲོ་བཞིན་སྐྱེས་ལ་ལྷའི་འདོན་ཐང་དང་བདུད་རྩི་ཀུན་དོན་ན་ཕུལ་པ། དེ་རུ་ཕོ་བྲང་ནང་ལོགས་ཀྱི་བཞུགས་ཁྲིའི་རྐང་པ་ཞིག་གོ་ཡི་དྭགས་བཞི་བཏགས་ཏེ་འུ་ཐུག་ཉམ་ཐག་ཡིན་ཡོད་པ་སང་། དེ་ཀུན་ནིས་གྲོ་བཞིན་སྐྱེས་ལ་ཟ་རྒྱུ་འཐུང་རྒྱུ་གཏོང་ཟེར་མཁན་ནི་ལག་པ་ནང་བརྡ་བཅོས་པ་སང་སྙིང་རྗེ་དྲག་པོ་སྐྱེས་ཏེ་ཟན་དུམ་བུ་རེ་བཏངས་པ། གཅིག་ག་སྐྲ་མག་ནང་ཕུག་མ་གྱུར། གཅིག་ག་ལྕགས་རི་རི་ལ་གྱུར། གཅིག་ག་རང་ངི་ཤ་གྱུར། གཅིག་ག་རྣག་ཁྲག་གྱུར་ཏེ་དེ་ཀུན་ལ་སྡུག་བསྔལ་མཐོང་བ་ནང་དེ་ལྷ་མོ་ཟེར། ངས་ད་རེས་སྔོན་ལ་འདི་ཀུན་ལ་ཁར་ཇི་མ་སལ་ཞུས་མཁན་ལ། ད་ཁར་ཇི་སལ་པ་སང་འདི་ཟུག་སྡུག་བསྔལ་མཐོང་སྟེ་ནོག་ཟེར་པ། དེ་བོ་ཅི་ཕི་ཡིན་ནོག་ཟེར་ཏེ་དྲིས་པ་སང་ན་ལྷ་མོས། ང་སྔོན་མ་ནོར་ལ་གཞུང་ཟེར་སའི་ཡུལ་ལ་གྲོང་པའི་མནའ་མ་རབ་དགའ་ཟེར་མཁན་པོ་ཡིན་པའི་དུས་ལ། ཞག་བཟང་ཞིག་ག་གཟའ་སྐར་མ་ཀུན་ལ་མཆོད་པ་ཕུལ་ཅེས་སི་ཕི་ཡ། བཟའ་བཏུང་ཞིམ་པོ་བཅོས་ཏེ་ཡོད་པའི་ཞག་ག་འཕགས་པ་ཀ་ཏྱ་ཡ་ན་བསོད་སྙོམས་ལ་ཕེབས་པ་སང་ངས་བཟའ་བཏུང་མང་པོ་ཕུལ། ཁོང་ཐུགས་དགྱེས་ཏེ་ལོག་སྟེ་སྐྱོད་ད་ནང་ངའི་གཞིས་མ་བྲམ་ཟེ་དགའ་བ་ཟེར་མཁན་པོ་གཟུགས་པོ་འཁྲུས་ཏེ་སླེབས་པ་ནང་ངས་ཁོ་དད་པ་སྐྱེ་ཅེས་དང་ཐད་པོ་ཆ་ཅེས་སི་ཕི་ཡ་འཕགས་པ་བསོད་སྙོམས་ཕུལ་མཁན་ནི་སྐོར་ལ་བཤད་པ་སང་ཁོ་ཧྲོ་ཡོངས་ཏེ་མཆོད་པ་ཕུལ་ཅེས་སི་གཟའ་སྐར་མ་ཀུན་ལ་མ་ཕུལ་ལ། གྲྭ་པ་མགོའི་ཀ་སྤུ་མེད་མཁན་མི་ཡ་མགོ་སྐོར་མཁན་ཀུན་ལ་ཁར་ཇི་བཏང་ང་སང་སྐྲ་མག་ནང་ཕུག་མ་ཟ་བཏང་ན་རྒྱལ་ཟེར་ཏེ་འབར། དག་ས་ཁྲི་རྐང་དང་པོའི་ཀ་བཏགས་ཏེ་ཡོད་མཁན་ནི་ཡི་དྭགས་པོ་ངའི་མག་པའོ་ཡིན་པིན། ཁར་ཇི་སྐྲ་མག་ནང་ཕུག་མ་གྱུར་ཅེས་པོ་ཨོ་དེ་བའི་རྣམ་སྨིན་ཡིན་ནོག། ཁྲི་རྐང་གཉིས་པའི་ཀ་བཏགས་ཏེ་ཡོད་མཁན་པོ་ངའི་བུ་ཚ་ཡིན་པིན། དེ་ཟེར་ན་ངའི་བུ་ཚ་དགེ་སློང་པོ་ཨ་ལྕགས་རིལ་བུ་ཟ་ཧྲིད་ཅིག་ཟེར་པ་སང་དག་ས་ཁར་ཇི་ཀུན་ལྕགས་རིལ་བུ་གྱུར་ཏེ་ནོག། དེ་ན་ཙོགས་ལ་ཁྲི་རྐང་གསུམ་པའི་ཀ་བཏགས་ཏེ་ཡོད་མཁན་པོ་དེ་དུས་སི་བུ་ཚའི་མནའ་མ་ཡིན་པིན། ཁར་ཇི་ནམ་སང་ཚང་མ་སང་སྔོན་ལ་ཟོས་ཏེ་ན་ཡང་མ་ཟོས་པིན་ཟེར་ཏེ་རྫུན་བཏང་ཞིག། ངས་དེ་ཟུག་བཅོས་སང་ང་རང་ཤ་ཟ་ན་རྒྱལ་ཟེར་པ་སང་དག་ས་ཁར་ཇི་བོ་ཁོ་རང་ཤ་གྱུར་ཏེ་ནོག། ཁྲི་རྐང་བཞི་པའི་ཀ་བཏགས་ཏེ་ཡོད་མཁན་པོ་དེ་དུས་སི་ངའི་གཡོག་མོ་ཡིན་པིན། དུས་རྒྱུན་ལ་རྐུན་ཞིག་ད་རུང་ངས་རྐུས་ཏེ་ཟོས་སང་རྣག་ཁྲག་ཟ་ན་རྒྱལ་ཟེར་ཏེ་རྫུན་བཏང་པ་སང་དག་ས་ཁར་ཇི་རྣག་ཁྲག་ག་གྱུར་ཏེ་ནོག། ང་རང་ནི་འཕགས་པ་བསོད་སྙོམས་ཕུལ་བའི་བཀའ་དྲིན་ལ་དག་ས་ལྷ་དང་ཙོགས་སེ་བདེ་སྐྱིད་ཅན་གྱུར། ད་གྲོ་བཞིན་སྐྱེས་ཉེ་རང་རང་ཡུལ་ལ་ཕེབས་ཏེ་ངའི་བུ་མོ་དེ་ཟུག་མོལ་ལ་མཛད། ཁྱོད་རང་ངི་ཨ་བའི་ཁང་པ་གསེར་རི་གཏེར་ཞིག་ཡོད། དེ་ཀུན་ཕིངས་ཏེ་དགེ་བ་ཙམ་ཐུབ་བཅོས། གཙོ་ཆེ་ཡ་འཕགས་པ་ཀ་ཏྱ་ཡ་ན་མཆོད་པ་ཕུལ་ཏེ། ཨ་བ་དང་མིང་པོ་གཙོས་པའི་འདི་ཡི་དྭགས་ཀུན་ནི་ཕི་ཡ་བསྔོ་བ་རེ་ཞུས་མོལ་ལ་མཛད་ཟེར། ཡང་གྲོ་བཞིན་སྐྱེས་ཉེ་རང་རང་ཡུལ་ན་བིང་ང་མཛད་དེ་དག་ས་ཚུག་པ་ལོ་12སོང་ཏོག། ད་འོ་བརྒྱལ་མ་སྐྱོད་ད་རང་ཡུལ་ལ་ཕེབས་ས་མཛད་ཞུས་ཏེ་ཁྲི་རྐང་ང་བཏགས་ཏེ་ཡོད་ཁན་ནི་ཡི་དྭགས་བཞི་ཀོ་བཀྱགས་ཏེ་གཟིམ་ཞིག་ཁུགས་པའི་བར་ལ་རང་ཡུལ་ལི་ལྡུམ་ར་ཞིག་གི་ནང་ཧྲིབ་ཅིག་ག་སླེབས་ཏེ་འདུག། དེ་ཀ་ན་ལངས་ཏེ་ཆ་ནང་མཛའ་བོ་ཚོང་པ་གུན་ནང་སླེབས་ཏེ་འདུག། ཕ་མ་གཉིས་ཀོ་ནི་གྲོ་བཞིན་གྲོངས་ཏེ་ཡིན་ནོག་བསམས་ཏེ་མང་པོ་ངུས་ཏེ། གཉིས་ཀའི་མིག་གུན་ནང་ཞར་ཏེ་སྡུག་བསྔལ་མཐོང་ངོ་ཞིག་ལྷ་ཁང་གུན་ནི་རྩིག་པའི་ཀ་མིང་བྲིས་ཏེ་ཕྱག་མཆོད་པ་ཕུལ་ཅེས་དང་། དགེ་སློང་གུན་གདན་འདྲེན་ལ་ཞུས་ཏེ་འདོན་ཐང་ཕུལ་ཏེ་བསྔོ་བ་སྨོན་ལམ་ཞུས། དེ་གུན་གཟིགས་ས་ནང་ཕ་མ་གཉིས་ཀོས་ང་ཤི་ཁན་ཐག་ཆད་དེ་ཡིན་ཅེས་འདུག། ད་ནི་འཇིག་རྟེན་པོ་སྙིང་པོ་མི་འདུག། མ་རིག་རྨོངས་པ་ནི་གཉིད་ཙོགས་ཤིག། འཁོར་བའི་ལས་གུན་ནི་རྨི་ལམ་འཁྲུལ་ཁན་ཙོགས་ཤིག། གཟུགས་པོ་སྐྱེད་བཅུག་ཁན་ནི་ཨ་མ་ཞིང་ས་ཙོགས་ཤིག། སོན་བཏབ་ཁན་ནི་ཨ་བ་ནི་འབྲུ་ཙོགས་ཤིག། གཉེན་དྲུང་པོ་གུན་ནི་མགྲོན་པོ་ཙོགས་ཁན་ཙོགས་ཤིག་འདུག། ད་ཅང་སྙིང་པོ་མི་འདུག། དེ་ཕི་ཡ་ད་ང་ཁྱིམ་སྤངས་ཏེ་གྲྭ་པ་ཅོ་ཡིན་བསམས་ཏེ་རང་ཨ་བའི་ནང་ང་སྐྱོད་ད་ནང་ནང་མི་གུན་ནིས་གྲོ་བཞིན་སྐྱེས་རྣ་བ་བྱེ་བ་རི་ཕེབས་འདུག་ཟེར་ར་ནང་ཕ་མ་གཉིས་ཀོས་ང་ཞའི་ཕྲུ་གུ་ཀ་ནས་ཡོད་ཟེར་ཏེ་ཡིད་མ་ཆེས་པ་སང་གྲོ་བཞིན་སྐྱེས་སི་ང་ཡིན་མོལ་པ་སང་སྐད་ངོ་ཤེས་ཏེ་ཡབ་ཡུམ་གཉིས་ཀོའི་སྤྱན་སྦས་ཏེ་གསལ་པོ་གྱུར། དེ་ཀ་ན་ཕ་མ་དང་ནང་མི་གུན་ལ་རྒྱུ་མཚན་གུན་བཤད་དེ་ཧ་གོ་བཅུག་སྟེ་གྲྭ་པ་ཅོ་མོལས། ཡི་དྭགས་སི་འཕྲིན་གུན་ནང་སོ་སོ་འཕྲོད་བཅུག་སྟེ་རང་རང་ནང་མི་གུན་ནི་གསེར་གུན་བཙལ་ཏེ་ཀ་ཟུག་ག་བཤད་དེ་ཡོད་ཁན་ནང་བཞིན་རྙེད་དེ་ཡིད་ཆེས་ཏེ་རང་རང་འཕགས་པ་ཀ་ཏྱ་ཡ་ན་མཆོད་པ་ཕུལ་ཏེ་བསྔོ་བ་ཞུས། གྲོ་བཞིན་སྐྱེས་སང་ཀ་ཏྱ་ཡ་ནའི་སྐུ་མདུན་ལ་གྲྭ་པ་ཅོས། ལེ་ལོ་སྤངས་ཏེ་བརྩོན་འགྲུས་དང་མཉམ་པོ་ཆོས་ཅོས་པ་དགྲ་བཅོམ་པ་ཐོབ། དེ་སྟིང་ན་སངས་རྒྱས་མཉན་ཡོད་ལ་བཞུགས་ཏེ་ཡོད་པ་སང་ཀ་ཏྱ་ཡ་ན་སྟེ་རུ་སོང་གསུངས་ཁན་ནང་བཞིན་གྲོ་བཞིན་སྐྱེས་སྐྱོད་དེ་སངས་རྒྱས་དང་མཇལ་ཏེ་སེམས་ཐད་དེ་དད་པ་ཐོབ། དེ་རུ་དགེ་སློང་གུན་ནིས་གྲོ་བཞིན་སྐྱེས་སི་སྐོར་ལ་ཡ་མཚན་ཚོར་ཏེ་སྔོན་ནི་ལས་ཅི་ཡིན་ནོག་ཟེར་ཏེ་བཀའ་འདྲི་ཞུས་པ་སང་སངས་རྒྱས་སིས་གསུངས། སྔོན་མ་སངས་རྒྱས་འོད་སྲུང་མྱ་ངན་ལས་འདས་ཙ་ན་རྒྱལ་པོ་ཀྲི་ཀྲི་ཟེར་ཁན་པོས་སངས་རྒྱས་སི་མཆོད་རྟེན་རིན་པོ་ཆེ་གསེར་དངུལ་ལ་བཞེངས་ཏེ། དེ་བོ་ཚང་མས་ཕྱག་མཆོད་པ་ཕུལ་ས་ཅོས་པ་སང་བསོད་ནམས་ཆེན་མོ་ཐོབ། ཡིན་ནའང་རྒྱལ་སྲས་སི་ཕི་ཡ་ནོར་ལ་ཆགས་ཏེ་འདུག་པ་སང་རྨོངས་པ་བཞེས་ཏེ་ཕྱག་མཆོད་པ་ཕུལ་ཅེས་སི་རྒྱུན་ཆད། དེའི་དུས་ལ་བྱང་ཕྱོགས་ན་ཡོངས་ཁན་ནི་དེད་དཔོན་ནོར་སྦྱིན་ཟེར་ཁན་ནིས་རྣམ་ཅོག་རྒྱན་ཆ་མང་པོ་དང་ཡང་ནོར་མང་པོ་ཕུལ་ཏེ་མཆོད་རྟེན་ལ་ཞིག་གསོ་ཅོས་ཏེ་སྨོན་ལམ་བཏབ་པ་སང་དག་ས་གྲོ་བཞིན་སྐྱེས་ས་གྱུར་ཏེ་ནོག། ཁོ་རྒྱ་མཚོའི་ནང་ང་ཆ་ཙ་ན་ནགས་བར་དོ་མང་པོ་མཐོང་ཅེས་པོ་ཆ་ཙ་ན་ཨ་མ་ངན་སོང་ནང་ང་ཆ་ཅེས་ཟེར་ཏེ་ཚིག་ངན་པ་ཟེར་པ་སང་བྱུང་སྟེ་ཡིན་ནོག་མོལ་ཏེ་གསུངས།